ଆଚ୍ଛା, ସେଗୁଡ଼ା କଣ ଗୁଡ଼ା ସେଗୁଡ଼ା? ଡାକା। ଡାକା? ହୁଁ। ଡାକା କଣ ଏ? ଡାକା ଯେ ନୁହେଁ, ମାନେ କେନ୍ଦୁ। ହଏ। ହଁ। ଛେଚିଲେ ଭଲ ବାହାରୁଛି? ହଁ। ଆଚ୍ଛା, ଠିକ୍ ଅଛି। ଆଉ ଦେଖିବା ଛେଚିଲେ କେନ୍ଦୁ କେମିତି ଛେଚା ଯାଏ। ପିଚକାରି ବାହାରିବ ଦେଖ। କାଇ ନାଇଁ ଭାଇଲା ଯେ। ତାରାଗା ଯେ ବାହାରିବ ଏମିତି। ହଁ। ପାଚିଲେ ଏଟା କେମିତି ଲାଗେ? ପାଚିଗଲେ କେମିତି ଲାଗେ? ଏଇ ମିଠା। ପାଚିଲେ? ହଁ, ମିଠା ଲାଗିବ। ଆଉ ଏବେ କେମିତି କଷା କଷା ଲାଗୁଛି? ଇଁଆ ଯେ ଏଇଟା କଞ୍ଚା ନି ଅଛି ଯେ। ଓହୋ। ଆଉ ଝରଣା କଡ଼ର ସେ ଭାଲୁ ଫାଲୁ ନାଇଁ ବାହାରବ? ବାହାରବ, ବାହାରବ। କେତେବେଳେ ବାହାରବ? ଏଇ ରାତି ଆଡ଼େ ବାହାରବ, ଏଇନା ପାଣି ପିଇତେ ଆସିବେ। ଏଇନା ପାଣି ପିଇତେ ଆସିବେ? ହୁଁ। ଆଉ ତାହେଲେ ଆମେ ଅଛୁ ଯଦି, ଆମକୁ ଯଦି ଗୁଡ଼େଇବୁ ଯଦି? ଆମେ ଯେ ହୁଁ? ଆଉ ଆମେ ଯେ? କିଏ ଆମେ ଯେ? ନା ଯେ କେତେବେଳେ ପିଇବ, ସେତେବେଳେ ଆସିବେ ବୋଧେ। ହୁଁ ହୁଁ।